ມາພີ່ນ້ອງເອີຍ ເປີດພາບເປີດຄລິບມາກະຄ່ຳມືດຈືດຕາແລ້ວພີ່ນ້ອງເອີຍເນາະ. ກະທີມງານເພິ່ນກະເມືອເບິດແຫຼະພີ່ນ້ອງເອີຍ ທັງບ່າວຍາວ ບ່າວບີ້ ບ່າວນິວ ກັບແລ້ວພີ່ນ້ອງເອີຍ. ແຕ່ບໍ່ຮູ້ວ່າບ່າວລີເພິ່ນຊິມາແວ່ຫຼືບໍ່ພີ່ນ້ອງເອີຍ ຖ້າຟັງເບິ່ງນຳກັນ. ຫວ່າງກີ້ນີ້ ພາກັນກິນຫຍັງເກາະຫວ່າງກີ້ນີ້? ຊາ ຊາ ແມ່ນເມືອແລ້ວ. ຄືໄດ້ຍິນ ເພິ່ນກິນອີ່ມແລ້ວ ເພິ່ນກິນອີ່ມແລ້ວເດ້ ວ່າສັ່ງຕຳມາກິນນີ້. ເຫຼືອສາມແມ່ລູກ ສີ່ແມ່ລູກຢູ່ເຮືອນ. ແມ່ນ ຄືໄດ້ຍິນວ່າແມ່ຊິໄປໃສແມ່? ໄປກາລະສິນ. ໄປກາລະສິນ ໄປຫຍັງນະ? ໄປວຽກແມ່ເຖົ້າແມ່ເຕີຍນີ້ແຫຼະ. ເຂົ້າດອງຂອງແມ່ໃບເຕີຍເສຍ. ແມ່ເຖົ້າດອງ ກໍຄືຫວ່າງເວັນນີ້ແຫຼະພີ່ນ້ອງເອີຍ ນ້ອງໃບເຕີຍໄຫ້ອີກຊ້ອຍພີ່ນ້ອງເອີຍ. ມາສົ່ງສະການເພິ່ນນະ ມື້ວັນເສົາ. ມື້ອື່ນໄປແຕ່ຈັກໂມງມື້ອື່ນ? ປະມານ 2 ໂມງ 3 ໂມງນີ້ແຫຼະ. ໄປຊ່ວງແລງແລ້ວເນາະ. ແມ່ນ ໄປຊ່ວງແລງເອົາພີ່ນ້ອງເອີຍ. ໄປກັບເຂົາແມ່ໃບເຕີຍ ກັບໃບເຕີຍກໍໄປບໍ່? ໄປ ໃບເຕີຍກໍໄປ. ເຕີຍກໍໄປເດ້ເນາະ ໄຫ້ປານນີ້ ຢາກໄປພີ່ນ້ອງເອີຍ ຖາມຫວ່າງເວັນນີ້ກະ. ນ້ອງໂບຢູ່ກັບເອື້ອຍກັບແມ່ເຖົ້າ. ໂອ້ຍ ນ້ອງໂບກໍຢູ່ກັບສາວເບວນີ້ແຫຼະພີ່ນ້ອງ ຢູ່ກັນສອງຄົນພີ່ນ້ອງ. ທາງບ່າວຜູ້ໄຊກະກຳລັງມາບໍ່ພີ່ນ້ອງເອີຍ. ເພິ່ນກະມື້ນີ້ມາຄ່ຳແດ່ ເພາະວ່າປິດຮ້ານຊ່ອຍແມ່ເພິ່ນຫັ້ນແຫຼະພີ່ນ້ອງເອີຍ. ມື້ນີ້ຢ້ານພໍ່ເພິ່ນລົງນາຫັ້ນນະພີ່ນ້ອງ ເພິ່ນກໍເລີຍປິດຮ້ານຊ່ອຍແມ່ເພິ່ນມື້ນີ້. ແມ່ເພິ່ນປິດຮ້ານຜູ້ດຽວຫັ້ນນະ.ໃສຍັງບໍ່ອີ່ມບໍ່? ມາກິນຊະ ບໍ່ອີ່ມກະ. ແຊບ ອັນນີ້ຫຍັງມັນ? ຜົງອັນນັ້ນເດ້ ເອົາໄວ້ໂຮຍອີກ. ເຂົາເອີ້ນຈັກຜົງອີ່ຫຍັງແຫຼະ. ຄືວ່າມື້ນີ້ ໂດຍ ເອົາ ກາບທັກທາຍສະບາຍດີເດີເນາະ ສະບາຍດີ ສະຫວັດດີຍາມຄ່ຳຍາມແລງພີ່ນ້ອງເອີຍ. ຕອນນີ້ກໍຈັກໜ້ອຍກໍຊິ 8 ໂມງແລ້ວແຫຼະ ຕອນນີ້ກະແປັບດຽວພີ່ນ້ອງເອີຍ ບໍ່ຍາກ ໃຊ້ຊີວິດແປັບດຽວ. ແມ່ພາກັນກິນເຂົ້າແລ້ວບໍ່? ແມ່ຫະ ໂອ້ຍ ແມ່ຍັງບໍ່ທັນຢາກດອກ ເປັນ ຫຍັງຢາກ ແລ້ວ ແລ້ວ ກິນຈອກຈັກໄປແລ້ວກໍອີ່ມນະ. ໂດຍ ຄືວ່າຫວ່າງເວັນນີ້ນ້ອງໂບພາກັນໄປຊື້ເຄື່ອງບໍ່? ແມ່ນ ໂດຍ ຊື້ໃບຄຳຮ້ອງ ຊື້ໃບຄຳຮ້ອງເນາະ. ແລ້ວກະອັນຫຍັງເກາະ ຄືວ່າເຫັນເສົາມາສົ່ງບໍ່? ເພິ່ນມາສົ່ງເສົາຈັກຕົ້ນນະ? ສາມ ສາມຕົ້ນ. ຊິເຮັດຫຍັງນະເສົາສາມຕົ້ນ? ເກາະທາງໜ້າອອກມາອີກ. ຊິເກາະທາງໜ້າອອກມາອີກພີ່ນ້ອງ. ຄືວ່າແຫຼະພີ່ນ້ອງ ໝ່ອງໂຕທີ່ວ່າເສົາເປັນເສົາໄມ້ຫັ້ນແຫຼະ ມັນປວກກິນແຫຼະຫັ້ນນະພີ່ນ້ອງເອີຍ. ກໍເລີຍຊິເອົາໂຕນັ້ນອອກແຫຼະ ປ່ຽນເອົາໂຕ ຫຍິບສິ້ນກ່ອນເດີ. ໂດຍ ກໍມື້ນີ້ອໍເດີຫຍິບສິ້ນຄືຊິຫຼາຍຢູ່ເນາະມື້ນີ້. ຫຼາຍໆຢູ່ ຄົນມາເລື້ອຍໆຢູ່ພີ່ນ້ອງເອີຍ. ຫຍິບສິ້ນ ແມ່ສາວເບວກໍມີອາຊີບເປັນອັນຫຍັງເກາະ ຫຍິບສິ້ນນີ້ແຫຼະ ຫຍິບສິ້ນຫຍິບເສື້ອພີ່ນ້ອງເອີຍ. ຫຍິບສິ້ນໃຫ້ນັກຮຽນ. ໂດຍ ໂດຍ ໄປ. ທາງແມ່ສາວເບວກໍມີອາຊີບເສີມ ກໍຄືຫຍິບສິ້ນຫຍິບເສື້ອແຫຼະພີ່ນ້ອງ ເຮັດເລັບເຮັດລາງເພິ່ນນັ້ນແຫຼະພີ່ນ້ອງ. ຄ່ຳມາອັນນີ້ແຫຼະ ເພິ່ນກໍມາເຮັດວຽກຕົວນີ້ແຫຼະພີ່ນ້ອງເອີຍ. ຕື່ນເຊົ້າມາກໍໄປວຽກໂຮງງານຕໍ່ ແລງມາກໍມາເຮັດວຽກສ່ວນຕົວຕົວເອງພີ່ນ້ອງ ພໍໄດ້ຊື້ເກືອປາແດກແປ້ງນົວພີ່ນ້ອງ. ຊື້ເສົາມາສາມຕົ້ນ. ໂດຍ ໜ້າເທົ່າໃດນະ? ໜ້າ 12 ໜ້າ 12 ສ່ຳດຽວກັບໂຕນະບໍ່ ຫຼືວ່ານ້ອຍກວ່າ? ນ້ອຍກວ່າເນາະ. ຊື້ມາໜ້າ 13 ພີ່ນ້ອງ ເອົານ້ອຍກວ່າໂຕເກົ່າພີ່ນ້ອງເອີຍ. ໃສ່ໃຫ້ນ້າສາວກິນແດ່. ຊິເລີ່ມຕັ້ງມື້ໃດຊະນ້ອງ? ມື້ອື່ນນີ້ໜ້າຈະຂຸດເສົາ. ມື້ອື່ນຂຸດເສົາເນາະ. ຊື້ແຕ່ເສົາໄວ້ບໍ່? ແມ່ນ. ບໍ່ ເຄື່ອງຈະສັ່ງໄວ້ແລ້ວ. ສັ່ງໄວ້ແລ້ວ. ມື້ອື່ນເພິ່ນຊິມາສົ່ງໃຫ້. ມື້ອື່ນເພິ່ນມາສົ່ງໃຫ້ພີ່ນ້ອງເອີຍ. ດີໆ ພີ່ນ້ອງເອີຍ. ມື້ນີ້ກໍວັນສິນອີກ ມື້ນີ້ເນາະ. ໂດຍ. ໄປໃສ່ບາດບໍ່ນ້ອງໂບມື້ອື່ນ? ແມ່ນໆ. ທາງສາວເບວກັບບ່າວພາໄຊກັບນ້ອງໂບກໍຄືຊິໄດ້ໄປໃສ່ບາດພີ່ນ້ອງເອີຍ. ວັນສິນວັນພະພີ່ນ້ອງເອີຍ. ໂດຍ ໃສ່ບາດໃຫ້ພໍ່. ແມ່ນ ໃສ່ບາດໃຫ້ພໍ່. ຈັກໜ້ອຍສາວເບວຊິເຮັດດອກໄມ້ໄວ້ຕັ້ງແຕ່ກາງຄືນແລ້ວພີ່ນ້ອງ. ຕື່ນເຊົ້າມາຈຶ່ງໄປວັດຈຶ່ງທັນ. ໄປວັດແຕ່ລະເທື່ອຊ່ວງນີ້ຫາ ໂອ້ຍ ເພິ່ນເທດເກືອບແລ້ວ ຈຶ່ງໄປຮອດ. ຕື່ນບໍ່ທັນພີ່ນ້ອງ ເຫັນຫັ້ນເຫັນນີ້ກະ ເຜື່ອບ່າວພາໄຊຂີ່ລົດມາຮັບມາສູ່ຢູ່ເຮືອນອີກ. ໂດຍ. ຊ້ເວລາເຕີບໜຶ່ງພີ່ນ້ອງ. ເຄີຍໄດ້ຍິນວ່າເອລີຊິມາບໍ່? ຮອດ 10 ນາທີບໍ່ຮອດ? ໂດຍ ປະມານນັ້ນ. ໂດຍ ໂດຍ. ທາງບ່າວພາໄຊກະຈັກໂມງເດ້ຮອດເນາະ? ພາໄປເບິ່ງເສົານີ້ລະ ເປັນແນວໃດ? ຍັງບໍ່ໄດ້ໄປເບິ່ງຊ້ຳ ສາວເບວກະຢູ່ເຮືອນເບິດມື້ຊື່ໆ. ໄປທາງໃດລະ? ໄປ ນ້ອງໂບພາໄປເບິ່ງເສົາກ່ອນພີ່ນ້ອງ. ອຸປະກອນຄືສັ່ງໄວ້ແລ້ວ ເຫຼືອແຕ່ໃຫ້ເພິ່ນມາສົ່ງມື້ອື່ນ. ໂດຍ. ຖືວ່າລວດເລັວຢູ່ພີ່ນ້ອງເອີຍ. ໄປສັ່ງມື້ເວັນນີ້. ໂດຍ. ຮູ້ບໍ່ມີຈັກລາຍການ? ຫ້າຫົກລາຍການນີ້ແຫຼະ. ຖ້າເບິ່ງນຳກັນຊະພີ່ນ້ອງເອີຍ ມື້ອື່ນເພິ່ນມາສົ່ງມີຫຍັງແດ່. ໂດຍ. ຄ່ຳແລ້ວພີ່ນ້ອງເອີຍ. ເຂົາຊິບໍ່ລັກບໍ່ເນາະ? ໂອ້ ລັກຂ້ອຍກໍຍອມແລ້ວ ເສົາບັກໜັກໆນີ້. ເນາະ ເຂົາບໍ່ລັກນີ້. ໂອ້ຍ ຖ້າລັກນີ້ກໍເປັນເລື່ອງອີກນີ້. ເອີ ສາມຕົ້ນເນາະ. ໂດຍ. ຄັກໆໆໆ ເສົາສັ່ງມາແລ້ວພີ່ນ້ອງເອີຍ ສາມຕົ້ນ. ໂດຍ. ໜ້າ 13 ບໍ່? ແມ່ນ. ໂດຍ. ເດ້ເສົາເກົ່າພີ່ນ້ອງເອີຍ ເຫັນແບບນີ້ແຫຼະ ເສົາໄມ້ສັກ ປວກກິນໝົດແຫຼະພີ່ນ້ອງເອີຍ ມີແຕ່ວ່າຈະໄດ້ສັບອອກ ມື້ອື່ນເຊົ້ານີ້ແຫຼະ ຊິໄດ້ສັບອອກພີ່ນ້ອງ ເລື່ອຍອອກ ເລື່ອຍອອກພີ່ນ້ອງ. ງຽບແທ້ມື້ນີ້ເນາະ. ໂດຍ. ທີມງານມາໝົດເລີຍ ງຽບພີ່ນ້ອງເອີຍ. ເພິ່ນເມືອແລ້ວ. ໂດຍ. ເພິ່ນກໍມາແຕ່ເຊົ້າພຸ້ນແຫຼະ. ໂດຍ. ປົກກະຕິເພິ່ນກໍເມື່ອຍຫັ້ນນະ. ແມ່ນ. ມານອນພັກຜ່ອນ. ທາງບ່າວຍາວກັບບ່າວວີເອງກໍເມື່ອກີ້ນີ້ພີ່ນ້ອງເອີຍ. ໂດຍ. ເພາະວ່າທາງອັນອ້າຍເພິ່ນກໍມາແຕ່ເຊົ້າຢູ່ຫັ້ນນະພີ່ນ້ອງ ກໍບໍ່ຕິເພິ່ນ ເພິ່ນກໍເມື່ອຍແດ່ແຫຼະພີ່ນ້ອງເອີຍ. ມີແຕ່ເຮົານີ້ແຫຼະບັດນີ້ເນາະ ມານຳ ມາແນມ ມານຳໃບເຕີຍກະເດັກແລັບກະເມືອເຮືອນແລ້ວພີ່ນ້ອງເອີຍ. ນ້ອງໃບເຕີຍພີ່ນ້ອງເອີຍ ເມືອແລ້ວພີ່ນ້ອງເອີຍ. ງຽບນຳ ໃບເຕີຍບໍ່ຢູ່ກະປົກກະຕິໃບເຕີຍເວົ້າເກັ່ງພໍໄຄຢູ່ເດ້ພີ່ນ້ອງ ເຮັດຫຍັງເຮືອນບໍ່ງຽບ. ໂດຍ. ພໍຊິໄດ້ຊວນເອື້ອຍອ້າຍເວົ້ານຳ ຫຼິ້ນນຳພີ່ນ້ອງເອີຍ. ມີໃບເຕີຍນີ້ມ່ວນພີ່ນ້ອງເອີຍ. ແມ່ນ. ນ້ອງບໍ່ຢູ່ກໍເຫງົາແດ່ພີ່ນ້ອງເອີຍ. ໄດ້ຊື້ໃບຄຳຮ້ອງຕິເນາະ ທີ 1 ເດືອນ 9 ເນາະ ເຂົ້າໂຮງຮຽນນີ້. ແມ່ນ. ມື້ນີ້ກໍນັບຖອຍຫຼັງເລີຍ ອີກສາມມື້ແລ້ວນີ້ເນາະ ແປັບດຽວເດ້ນີ້. ເຂົ້າໂຮງຮຽນແລ້ວ. ເຂົ້າໂຮງຮຽນແລ້ວພີ່ນ້ອງເອີຍ. ນາພັດຊິໃຫ້ ບໍ່ຢາກເຂົ້າໂຮງຮຽນຫວາ? ຢາກໄປ. ຢາກໄປ. ຕອນແລງພຸ້ນແຫຼະຊິໄດ້ເຫັນໜ້ານ້ອງໂບເດີພີ່ນ້ອງ. ຖ້າຕອນແລງເດີ FC ເດີ ຊິໄດ້ຖ່າຍໃຫ້ເຫັນພີ່ນ້ອງເອີຍ. ນ້ອງໂບກໍໃກ້ເຂົ້າໂຮງຮຽນແລ້ວນະພີ່ນ້ອງເອີຍ. ໂດຍ. ນ້ອງໂບເຂົ້າໂຮງຮຽນ ສາວເບວໄປວຽກ ທາງແມ່ກັບນ້າສາວກໍໄປວຽກ ເຫຼືອກັນແຕ່ສອງເຖົ້າພີ່ນ້ອງເອີຍ. ຄິງເພິ່ນກໍໄປໂຮງຮຽນພີ່ນ້ອງເອີຍ. ງຽບເຫງົາພີ່ນ້ອງເອີຍ. ຕຶບ ບ່າວລີມາພີ່ນ້ອງເອີຍ. ຮອດແລ້ວ 10 ນາທີອີ່ຫຼີ ຕາມທີ່ອ້າຍເພິ່ນເວົ້າພີ່ນ້ອງເອີຍ. ໄວແຮງ. ມີອີ່ຫຼີມາ ພໍບໍ່ງຽບເລີຍ ພໍໄດ້ຍິນສຽງຫົວພີ່ນ້ອງເອີຍ. ເອີ ທາງອ້າຍເພິ່ນມາແລ້ວ ພໍ່ປູມາເລີຍ. ດີໃຈບໍ່? ລູກຊາຍເພິ່ນເມືອແລ້ວ. ລູກຊາຍເພິ່ນເມືອປະເລີຍ. ເອີ ລູກຊາຍເມືອປະ ປູມາແທນເນາະນີ້ເນາະ. ເຫງົາ ເຫງົາ. ເອີ ຄິດຮອດລາວບໍ່? ອ້າວ ຮອດຫົວ. ບໍ່ ລາວກໍຢູ່ແບບນີ້ແຫຼະ. ເອີ ເຮັດໜ້າເບິດມື້ເລີຍເນາະ. ບໍ່ຄິດຮອດດອກ ຫາກໍເມືອກິນນີ້ເນາະ. ເພິ່ນກໍເມື່ອຍຫັ້ນນະ. ເອີ ໃສ ມາແລ້ວພີ່ນ້ອງ ເມືອແລ້ວອ້າຍເອີຍ ເຈັບຫົວວ່າ. ໂດຍ ສະບາຍດີອ້າຍ ເມືອແລ້ວ. ມາພໍເລີຍເນາະ. ໂດຍ. ສະບາຍດີເດີ. ໂດຍ ສະບາຍດີວ່າ ທຳອິດກໍເພິ່ນວ່າຊິຖ້າຫັ້ນແຫຼະ ແລ້ວບັດນີ້ເພິ່ນວ່າ ແລ້ວນີ້ອ້າຍວ່າແນວໃດກໍວ່າ ຢາກເມືອກ່ອນກໍເມືອບໍ່ ແລ້ວເພິ່ນກໍຂໍໂຕເມືອກ່ອນຫັ້ນນະ. ແມ່ນໆ ສົງໄສຢ້ານບໍ່ໄຫວແຮງຫັ້ນນະ. ເອີ ບໍ່ຢາກລ່ວງເວລາຫຼາຍນະ. ໂດຍ. ຢ້ານພໍ່ຢູ່ບໍ່ໄດ້ບໍ່? ຢ້ານວ່າບໍ່ມີເວລາສ່ວນໂຕເນາະ ມື້ເດ້. ໂດຍ. ບໍ່ເປັນຫຍັງ. ໂອ້ ນັ່ງແຕ່ແຊ່ແຕ່ເຊົ້າ. ນັ່ງຢູ່ແຕ່ ພາກັນເຮັດຫຍັງ ຄືມາຢູ່ໜ້າບ້ານຊີ້? ມາເບິ່ງເສົາອ້າຍ ເສົາມາແລ້ວ. ບໍ່ເຫ່ຍບໍ່? ຈັ່ງວ່າເດ. ບໍ່ວ່າຕິ ອັນນີ້ກໍຊິລັກເນາະ. ປ້າ ບັກໜັກໜຶ່ງເດ້ອ້າຍ ເຮົາຍອມໄດ້ຖ້າເອົາໄປນີ້ຮະ. ຈັກຕັນນີ້ຮະ ຮອດບໍ່ຕັນ. ໜັກເຕີບ. ຢ້ານໂຈນມາລັກພີ່ນ້ອງເອີຍ ແຕ່ກໍບໍ່ຮູ້ວ່າຊິເອົາໄປໄດ້ຫຼືບໍ່. ສອງຄົນກໍໄດ້. ເອົາໄປນີ້ກໍຖືວ່າເກັ່ງເຕີບແລ້ວ ເຮົາກໍຍອມຄືກັນ. ທາງອ້າຍມາແຕ່ໃສສາຍ? ມາແຕ່ນີ້ແຫຼະ ມາແຕ່ສະຫວັນ. ໂອ້ ໂດຍ ໂດຍ. ມາໃສນີ້? ຍັງບໍ່ມາ. ບໍ່ໄດ້ມາບໍ່? ເຮົາຄອຍແຕ່ເຊົ້າຈຳຄ່ຳ. ອໍ ໂທຫາຫວ່າງກີ້ນີ້ ກຳລັງເພິ່ນກໍຖາມວ່າມີໃຜຢູ່ແດ່ຫວາ ທາງນີ້ກໍບອກວ່າເຂົາອ້າຍຊິເມືອເບິດແລ້ວ ຖ້າຍັງກໍຍັງແຕ່ໄອລີຫວາ ໄອລີກຳລັງມາຫວາ. ໄດ້ໂອກາດໄປຜູ້ດຽວນານມາເນາະ. ໂດຍ. ເປັນຈັ່ງໃດເຮີ້ຍ? ຫ່ວງຢູ່ທາງນີ້ກະຄອຍຢູ່. ນີ້ບໍ່ ນີ້ ແມ່ນບໍ່ເນາະ? ໄວແທ້ບໍ່ແມ່ນ? ບໍ່ແມ່ນ. ຖ້າເພິ່ນຊິມາເພິ່ນໄຕ່ຕະຫຼຽວໂລດ. ໄປເຂົ້າໃນໄປ ຍຸງແລ້ວບັດນີ້. ໄປ ດຽວເຂົ້າໄປນັ່ງຫຼິ້ນນຳ. ໂດຍ ໂດຍ. ເຂົ້າໄປໃນຖາກກ່ອນພີ່ນ້ອງ. ທາງບາບໃສ່ກໍຈັກຢູ່ເຈ້ໃດ. ໄປ ໄປແລ້ວພີ່ນ້ອງເອີຍ ເລີ່ມແລ້ວພີ່ນ້ອງ. ມີແຕ່ວ່າເຮົາຕັ້ງກະເທີບອອກມາທາງໜ້າແລ້ວ ແລ້ວຫຍັງວະ ຫຍັງກໍມຸງນີ້ເດ້ຊະ ຍັງບໍ່ໄດ້ວ່າຫຍັງບໍ່? ກະມຸງເລີຍ. ມຸງເລີຍບໍ່? ເຮົາມຸງໂຕ ເຮົາກໍ່ກະເທີບອອກມາແລ້ວ ເຮົາຊິກໍ່ອີກແລ້ວເນາະ ແຕ່ວ່າຕ້ອງແລ້ວໂຕນີ້ກ່ອນເນາະ. ໂດຍ ເຮົາເບິ່ງງົບກ່ອນ. ເບິ່ງໄປເທື່ອລະຂັ້ນຕອນພີ່ນ້ອງເອີຍ ຊິເປັນຈັ່ງໃດ. ຖ້າທາງອ້າຍໆເພິ່ນມາກ່ອນພີ່ນ້ອງເອີຍ. ກັບ ອ່ະ ພີ່ນ້ອງເອີຍ ເປີດມາກະຢູ່ນຳແມ່ບັດນີ້. ຫຍິບຫຍັງນະແມ່? ຫຍິບສິ້ນນັກຮຽນ. ຜືນເທົ່າໃດນະແມ່? ຜືນລະ 60 ພັນ. ຜືນ 60 ພັນ ຜືນລະ 100 ບາດ ພີ່ນ້ອງເອີຍ. ຫຍິບກະ ຫຍິບສິ້ນນັກຮຽນ ເລີ່ມຕັ້ງແຕ່ແພສິ້ນເປົ່າໆເລີຍພີ່ນ້ອງເອີຍ. ຫຍິບອັນຫຍັງເກາະ ຫຍິບຂ້າງ ຫຍິບສະເຂັບ ແບບນີ້ເນາະ ໃສ່ຕີນ ຜືນລະ 100 ບາດ ພີ່ນ້ອງເອີຍ. ແມ່ສະເບວຫຍິບ 60 ພັນກີບເດ້ 100 ບາດ. ຫຍິບນີ້ແຫຼະພີ່ນ້ອງ ອາຊີບເສີມ. ນີ້ກະຊ່ວງໃກ້ເຂົ້າໂຮງຮຽນນີ້ກະມາຫຍິບຫຼາຍຄົນຢູ່ພີ່ນ້ອງເອີຍ. ຄົນໃນແຖວບ້ານເພິ່ນກະມາຫາແມ່ສະເບວພີ່ນ້ອງ ມາຫຍິບສິ້ນຫຍິບເສື້ອ. ແມ່ສະເບວຫຍິບສິ້ນຫຍິບເສື້ອເນາະ ແລ້ວກະຕາບສົ້ງຕາບແພ ໃສ່ 10 ຕອກ 10 ແຕກພີ່ນ້ອງເອີຍ. ຕັດຂາສອກຂາສົ້ງຂາເສື້ອ ຫຍິບອັນນີ້ກໍຫຍິບເຂົ້າຫັ້ນນະ ເວົ້າງ່າຍໆ ມັນລວມກັນຫຍິບເຂົ້າແປງໃໝ່ເບິດຫັ້ນນະ. ຍັງບໍ່ເປັນແຕ່ຕັດເສື້ອເນາະ. ແມ່ນ ຕັດເສື້ອບໍ່ເປັນ ແມ່ບໍ່ໄດ້ຮຽນນະ ຮຽນແຕ່ຫຍິບສິ້ນສົ້ງໄປນີ້ແຫຼະ. ໂດຍ. ຕັດສົ້ງຕັດເສື້ອໄປ. ແມ່ສະເບວຮຽນແຕ່ແບບຫຍິບສິ້ນຕັດສິ້ນນະພີ່ນ້ອງ ແຕ່ວ່າຕັດເສື້ອຫຍັງຍັງບໍ່ເປັນພີ່ນ້ອງເອີຍ. ແບບວ່າເສື້ອໄໝບ້ານເຮົານະພີ່ນ້ອງເອີຍ ເສື້ອໄໝສິ້ນໄໝຫັ້ນນະ ຊຸດອອກງານວ່າຊັ້ນຊະ ເວົ້າງ່າຍໆ ເສື້ອ. ແມ່ນ ມັນຫຼາຍແນວໂພດ. ແມ່ນ ເຮົາກໍບໍ່ມີເວລາແດ່ວ່າຊັ້ນຊະ. ໄປຮຽນຕອນນະ ຄ່າຮຽນເທົ່າໃດເກາະ? ແມ່ຮຽນ ໂອ້ ຫຼາຍປີແລ້ວ 5,000 ບາດ. 5,000 ບາດເນາະ. ແມ່ນ 5,500. ແມ່ສະເບວກໍຮຽນຫຼາຍປີແລ້ວພີ່ນ້ອງ ຕັ້ງແຕ່ສະເບວອັນ ບໍ່ແມ່ນ 12 13 ໜຶ່ງບໍ່? ແມ່ນ ສະເບວຍັງເຂົ້າໂຮງຮຽນ. ຍັງເຂົ້າໂຮງຮຽນຢູ່ພີ່ນ້ອງ ຍັງຈື່ຢູ່. ຍັງນ້ອຍໆນະ ນ້ອງໂບກໍ ນ້ອງໂບກໍມາໜອງມາແໜ່ງຢູ່ເລີຍ ນ້ອງໂບກໍ. ແມ່ນ. ສະເບວຈື່ຢູ່ ແມ່ສະເບວໄປຮຽນກໍຮຽນໃນອັນເຊໂນບ້ານເຮົານີ້ແຫຼະພີ່ນ້ອງ ຢູ່ຄຸ້ມ 6 ນີ້ແຫຼະ ໃກ້ໆແຖວເຮືອນແຖວບ້ານຜູ້ຊາຍນີ້ແຫຼະພີ່ນ້ອງ. ຮຽນນຳຄົນຮູ້ຈັກເພິ່ນຫັ້ນນະ ຮຽນ ແພງ ເພິ່ນກໍເລີຍເອົານຳບໍ່ແພງ. ແມ່ນ. ປົກກະຕິກໍຄ່າຮຽນແຕ່ຫຍິບສິ້ນນີ້ 10,000 ກວ່າບາດ. ແມ່ນ. ຄົນຮັກແພງກັນຮູ້ຈັກ ແລ້ວເພິ່ນກໍເລີຍເອົາແຕ່ນຳ 5,000. 5,000 ບາດ ຕອນນັ້ນເທົ່າໃດເກາະ? 5,000 ເປັນບາດ ຕອນນີ້ມັນ 350,000 ບໍ່? ອັນນ່າ ບໍ່ແມ່ນ 3,500,000 ບໍ່? ບໍ່ ໂອ້ຍ ບໍ່ແມ່ນ 100,000 ຕໍ່ 350,000 ປະມານ 100,000 ຕໍ່ 350,000 ບໍ່? 3 ລ້ານປາຍ 3,500,000 ແມ່ນບໍ່? ຫົກ ເກົ້າ ບໍ່ແມ່ນລ້ານປາຍໜຶ່ງບໍ່ ຫຼື 2 ລ້ານ? ຮະ ບໍ່ຮອດແມ່ນບໍ່? 2 ລ້ານປາຍບໍ່ ຫຼື 3 ລ້ານ? 2 ລ້ານປາຍ ເກືອບ 3 ລ້ານນີ້ພີ່ນ້ອງເອີຍ ຖ້າຊິແມ່ນເດ້. ເລດເງິນຕອນນັ້ນກຳລັງຊິຂຶ້ນພີ່ນ້ອງເອີຍ ເພາະວ່າ ແມ່ນ ຊ່ວງນັ້ນກະປົກກະຕິເນາະ ຖ້າວ່າຍັງບໍ່ມີວິກິດອີ່ຫຍັງກະ 250,000 ພີ່ນ້ອງເອີຍ ເລດເງິນບາດແຕ່ກີ້ 1,000 ຕໍ່ 250,000. ແຕ່ຊ່ວງ 300,000 ນະເລີ່ມແລ້ວ ເລີ່ມວິກິດແລ້ວຕອນນັ້ນ ໂຄວິດໃກ້ຊິເຂົ້າມາບໍ່ ຊ່ວງນັ້ນກະເລີ່ມແລ້ວ ມັນກໍຂຶ້ນ ຂຶ້ນ ຂຶ້ນມາເລີຍ ຈົນປັດຈຸບັນນີ້ພີ່ນ້ອງ ຈົນ 600,000 ຈົນຊິເຂົ້າ 700,000 ພີ່ນ້ອງ. ນີ້ແຫຼະເສດຖະກິດເນາະ. ທາງນ້າສາວໄປເຮັດຫຍັງນະ? ມ້າງຫົວສົ້ງລູກ. ເອີ ໃສ່ຢາງໃໝ່. ສົ່ງໃຜເລີຍ? ສົ່ງພະນັກງານໂຮງສາວໂຮງງານ ເພິ່ນມາໃຫ້ແມ່ສາວເບວເຮັດເນາະ. ເອີ ກໍເລີຍຊ່ອຍກັນ. ຊ່ອຍກັນພີ່ນ້ອງເອີຍ ມ້າງຫົວສົ້ງ ຢາງຍານ ເວົ້າງ່າຍໆກໍພີ່ນ້ອງ ປ່ຽນຢາງໃໝ່ບາດນີ້. ແມ່ນ. ຫົວຢາງສົ້ງໃໝ່ ນີ້ແຫຼະ ໂຕລະ 5000 10000 ກໍເອົາພີ່ນ້ອງເອີຍ ດີກວ່າບໍ່ໄດ້ ເຮັດໃສ່ກັນ. ແມ່ນ. ຈັກຊົ່ວໂມງຈຶ່ງແລ້ວນີ້ແມ່? ຈຶ່ງແລ້ວ ໂອ້ ບໍ່ເຫິງດອກ ຄັນເຮັດໄປປະມານເທື່ອກໍຊົ່ວໂມງໜຶ່ງ ອີງຕາມ ພື້ນລະຊົ່ວໂມງບໍ່? ອີງຕາມຊົ່ວໂມງ ຊົ່ວໂມງປາຍ ຕາມເຮືອນ. ແລ້ວແຕ່ຄວາມຍາກງ່າຍເນາະ. ແມ່ນ. ຖ້າວ່າຍາກ ຍາກແບບໃດ? ສ່ວນຫຼາຍຊິເປັນແອວກິ່ວ ຖ້າເປັນສິ້ນ ກໍບໍ່ແມ່ນວ່າແອວກິ່ວ ມັນເປັນນຳແພສິ້ນວ່າຊັ້ນຊະ. ບາງອັນມັນກໍຊິມື່ນແດ່ ແລ້ວມັນກໍຊິ ເພື່ອເຮົາຊິຈັບຫົວມັນໄດ້ ມັນກໍຄ່ອຍພັດຄ່ອຍຫຍັງຫັ້ນນະ ມັນກໍຊິມື່ນແດ່. ໂດຍ. ແຕ່ວ່າຈັກນີ້ຫາ ບໍ່ແມ່ນຈັກຊື້ເອງ ແມ່ນຊື້ ບໍ່ແມ່ນຈັກມືໜຶ່ງເດ້ພີ່ນ້ອງ ເປັນຈັກຊື້ຕໍ່ນຳເຂົາເຈົ້າເດ້ໂຕນີ້ຫາ. ມືສອງ. ຈັກມືສອງ. ແມ່ເຖົ້າເປັນຜູ້ຊື້ໃຫ້. ແມ່ເຖົ້າເນາະ ແມ່ຂອງແມ່ສາວເບວນີ້ແຫຼະ ແມ່ເຖົ້າຂອງແມ່ສາວເບວ. ແມ່ນ ແມ່ເຖົ້າເປັນຜູ້ຊື້ໃຫ້ແຕ່ຄາວນັ້ນພຸ້ນລະ. ແຕ່ວ່າໂຕນີ້ຫາ ແມ່ສາວເບວລາວຈົ່ມຢູ່ຕອນນັ້ນວ່າຢາກໄດ້ຈັກໄຟຟ້າແມ່ນ ຈັກທີ່ແບບເຂົາໃຊ້ໃນປັດຈຸບັນນີ້ຫັ້ນນະ. ແມ່ນ. ເພາະວ່າໂຕນີ້ຫາ ມັນເປັນຫຍັງເກາະ ເຂັມມັນບໍ່ແມ່? ບໍ່ແມ່ນມັນເຂັມລູກ ເພາະວ່າມັນກໍເນາະ ຫຼາຍ ເຂົາໃຊ້ມານຳເຂົາກໍຫຼາຍຟ້າຫຼາຍປີແລ້ວຫັ້ນນະ. ເອີ. ມັນກໍມີສ່ວນຫຼຸດສ່ວນຫຍັງໄປຫັ້ນແຫຼະ ຫຼຸດລໍໄປຫັ້ນນະ. ມັນກໍເພໄວ້ຊັ້ນ ແມ່ນ ໃຊ້ຕາມການເວລາເຮົາ ສ້ອມເອົາເອງ ບາງອັນກໍມັນຫັກມັນເພ ເຮົາກໍຕ້ອງໄດ້ມາແປງ. ແມ່ນ. ເຮັດໄປອີກຫັ້ນນະ. ແມ່ສາວເບວລາວກໍຈົ່ມຢາກໄດ້ຈັກໃໝ່ແຕ່ດົນແລ້ວພີ່ນ້ອງເອີຍ ສາວເບວກໍຍັງບໍ່ມີເງິນຊື້ນະ ຖ້າຊິດາວກໍບໍ່ມີໃຜເປີດໃຫ້ດາວພີ່ນ້ອງເອີຍ ຍາກອີ່ຫຼີ. ຂອງແບບນີ້ເພິ່ນບໍ່ໃຫ້ດາວ. ແມ່ນ. ດາວແລ້ວ ຄອຍຫາໄປນີ້ແຫຼະ. ຄອຍຫາໄປນີ້ແຫຼະ ມັນຫຍິບໄດ້ກໍດີແຫຼະ ຄ່ອຍໄປ ກ່ອນ ເກັບໄວ້ ຄ່ອຍເກັບເລັກເກັບນ້ອຍໄປພີ່ນ້ອງເອີຍ. ນີ້ແຫຼະງານອະດິເລກແມ່ສາວເບວ ບາງເທື່ອກໍຕັດເລັບບໍ່ແມ່? ແມ່ນ. ຕັດເລັບ ເລັບງາມ ເລັບເຄື່ອງງາມ. ຕັດເລັບນີ້ກະ ຖ້າວ່າແມ່ສາວເບວມີເວລານີ້ກະລູກຄ້າກໍຫຼາຍຢູ່ໃດ ແຕ່ວ່າແມ່ສາວເບວບໍ່ຄ່ອຍມີເວລາຫັ້ນນະ ເພາະວ່າຕ້ອງໄປວຽກປະຈຳຫັ້ນເນາະ. ນີ້ແຫຼະ ຕອນນີ້ກຳລັງຫຍິບຫົວສິ້ນມັນພີ່ນ້ອງເອີຍ ຫຍິບຫົວມັນ ໄປເທື່ອເລັກເທື່ອນ້ອຍ ນ້ຳຄິງເຮັດຫຍັງ? ນ້ຳຄິວໄດ້ມ້ຽນແມ່ ມ້ຽນ ມ້ຽນ ນ້ຳຄິງຫຼິ້ນເບິດ ນ້ຳຄິວ. ນີ້ແຫຼະພີ່ນ້ອງ ກາງຄືນມາ ບໍ່ຫຍິບກາງຄືນກໍບໍ່ມີເວລາ ກາງເວັນກໍໄປວຽກ. ແມ່ນ ກາງເວັນກໍໄປວຽກພີ່ນ້ອງເອີຍ. ນີ້ແຫຼະ ເວລາມີສຸດກໍກາງຄືນພີ່ນ້ອງເອີຍ ຍາມກາງຄືນນີ້ແຫຼະເປັນເວລາພັກຜ່ອນຂອງເຮົາ ແຕ່ວ່າເຮົາກໍຕ້ອງໄດ້ມາເຮັດວຽກຂອງເຮົາອີກ ເຮັດໃຫ້ມັນແລ້ວ ເພາະວ່າລູກຄ້າເພິ່ນມາຝາກເຄື່ອງໄວ້ແລ້ວເດ້ ເພິ່ນມາຝາກປະໄວ້ ປະໄວ້ ຫຍິບໃຫ້ພີ່ນ້ອງ. ສິ້ນທັງນ້ອງໂບ ນ້ອງໃບເຕີຍ ຊັ້ນຫຍິບໃຫ້ແລ້ວບໍ່ແມ່? ຍັງບໍ່ໄດ້ຫຍິບ ແມ່ມາແຕ່ກາລະສິນ ເພິ່ນໄດ້ຫຍິບໃຫ້ເພິ່ນ. ໃກ້ຊິເຂົ້າໂຮງຮຽນແລ້ວເດ້ເນາະ. ແມ່ນ ໄດ້ຫຍິບໃຫ້ອັນເພິ່ນ ເພິ່ນຟ້າວກ່ອນ ກໍເລີຍຫຍິບໃຫ້ເພິ່ນກ່ອນ. ໂດຍ ເອົາຂອງຄົນອື່ນກ່ອນວ່າຊັ້ນຊະພີ່ນ້ອງເອີຍ ຂອງຕົວເອງເຮົາຫຍິບຍາມໃດກໍໄດ້ຫັ້ນນະ ເພາະວ່າແມ່ສາວເບວຫຍິບເອງພີ່ນ້ອງ. ສິ້ນສາວເບວນຸ່ງຕັ້ງແຕ່ນ້ອຍຈົນໃຫຍ່ກໍນີ້ແຫຼະ ແມ່ສາວເບວແລ້ວເປັນຄົນຫຍິບໃຫ້ ສິ້ນນັກຮຽນພີ່ນ້ອງ ມີແຕ່ເພິ່ນຫຍິບໃຫ້ພີ່ນ້ອງເອີຍ. ປີນີ້ນ້ອງໃບເຕີຍຊິມາຂີ່ລົດນຳນ້ອງໂບບໍ່ແມ່? ຈັ່ງວ່າແມ່ກໍຍັງບໍ່ຮູ້ນຳເພິ່ນ. ຍັງບໍ່ໄດ້ຖາມບໍ່? ແມ່ຍັງບໍ່ໄດ້ຖາມ ເພາະວ່ານ້ອງໃບເຕີຍວ່າຊິນອນພີ້ເລີຍຫັ້ນນະ ທຳອິດເນາະ ແລ້ວບັດນີ້ປ່ຽນແຜນກ່ອນ ນ້ອງໃບເຕີຍກັບໄປຢູ່ນຳແມ່ເຖົ້າບັດນີ້ພີ່ນ້ອງ. ໄປຢູ່ນຳແມ່ເຖົ້າ ໃບເຕີຍກໍເລີຍມາເຮືອນສາກ່ອນ. ໂດຍ. ຮອດມື້ເຂົ້າໂຮງຮຽນໄປແລ້ວ ມັນໃດໆກໍຈັ່ງວ່າກັນ. ໂດຍ. ແປັບດຽວໃດ ຈັກໜ້ອຍກໍຮອດເລີຍ. ແມ່ນ. ນັບຖອຍຫຼັງເລີຍ. ມື້ນີ້ທີ 27 ບໍ່ມື້ນີ້? ແມ່ນໆ. ເອີຍ ມື້ອື່ນນີ້ກໍເນາະ ເຫຼືອອີກສາມມື້ ມື້ນີ້ແຕ່ວ່າຍັງສີ່ມື້ ມື້ອື່ນກໍເຫຼືອອີກສາມມື້ ຖອຍເຂົ້າ ຖອຍເຂົ້າພີ່ນ້ອງເອີຍ. ແມ່ນ. ໄປເດີ ຈຶ່ງວ່າກັນເດີພີ່ນ້ອງເດີເນາະ. ສຳລັບຄລິບນີ້ ສາວເບວຈະໄດ້ຂໍຈົບຄລິບ ປິດຄລິບໄວ້ພຽງເທົ່ານີ້ເດີພີ່ນ້ອງເດີເນາະ. ຖ້າທາງບ່າວປະໄຊມາກໍບໍ່ຮູ້ຈັກໂມງຊິມາພີ່ນ້ອງເອີຍ ຄ່ຳແລ້ວພີ່ນ້ອງເອີຍ. ອັນນັ້ນກໍໄປແຕ່ເຊົ້າຈົນຄ່ຳ ອັນນັ້ນກໍ ກໍບໍ່ແມ່ນຫຍັງດອກພີ່ນ້ອງເອີຍ ສາວເບວຈົ່ມກໍເປັນຫ່ວງ ບໍ່ແມ່ນຫຍັງດອກ ໄປຄ່ຳມາມືດນະກໍເປັນຫ່ວງຢູ່ພີ່ນ້ອງເອີຍ. ໄປ ສະບາຍດີເດີແມ່ເດີ.